ກັນ ພັດທະນາ ຄ້າຂາຍກັນປານປົກກະຕິ ແລະ ຮັກກັນປົກກະຕິ ເອົາສາສະໜາມາເປັນແກນກາງຂອງການນຳການປົກຄອງ ເອົາສິນລະທຳມາເຜີຍແຜ່ທົ່ວປະເທດໄທ ທົ່ວປະເທດລາວ. ນີ້ ຄູບາອາຈານກໍຈະປະສານຈິດປະສານໃຈກັນໄປມາຫາສູ່ສອງຊາດສອງແຜ່ນດິນ. ໄທລາວເຮົາກໍຈະມີຄວາມຈະເລີນຮຸ່ງເຮືອງທາງດ້ານວັດທະນະທຳສັງຄົມ ແລະ ການເມືອງ ແລະ ສິດທິເສລີພາບຂອງພວກເຮົາກໍຈະດີຂຶ້ນ. ການເອົາລັດເອົາປຽບ ການຂີ້ຄົດຂີ້ໂກງຕໍ່ກັນນັ້ນໃຫ້ຢຸດເຊົາຊະ ເຊົາແລະ ໂລກນີ້ມັນຈະເລີນແລ້ວ. ຢ່າເດີ ຜູ້ໃດຂີ້ຄົດຂີ້ໂກງຕໍ່ກັນລະຫວ່າງລາວຄົນໄທເຮົານີ້ນະ ເຮົາຕ້ອງເວົ້າຈິງເວົ້າຈັງ ເອົາແທ້ເຮັດວ່າ ດ້ວຍເຈດຕະນາລົມ ດ້ວຍຄວາມສະຫວັດດີພາບ ສະຫວັດດີການ ແລະ ຄວາມຊື່ສັດຂອງພວກເຮົານີ້ແຫຼະ ເອົາສາສະໜາມາເປັນສຳຄັນ. ສອງຟາກຝັ່ງລາວໄທນີ້ແມ່ນສາສະໜາພຸດເປັນແກນກາງ ແມ່ນສາສະໜາພຸດເປັນອັນສຳຄັນ. ການສື່ສານ ການປາກເວົ້າ ຄູບາອາຈານສາມາດໄປມາຫາກັນໄດ້ ໄປຮຽນຢູ່ໄທກໍໄດ້ ໄປຮຽນຢູ່ລາວກໍໄດ້. ປະໂຫຍກເກົ້າ ໄປຮຽນເອົາໃຫ້ມັນໄດ້ ເລື່ອງສາສະໜາກໍໄດ້. ດັ່ງນັ້ນເຮົາມີອັນນີ້ແຫຼະ ທີ່ເຮົາມີທີ່ເຂົາບໍ່ມີ. ລາວກັບໄທເຮົາວັດທະນະທຳດີທີ່ສຸດ 20 ເປີເຊັນຮັ່ງມີຍ້ອນການສໍ້ລາດບັງຫຼວງ. ແມ່ນ ພວກ 20 ເປີເຊັນສໍ້ລາດບັງຫຼວງນີ້ ເຂົາຈະຂ້າກັນເອງ. ດຽວນີ້ເຂົາກໍເລີ່ມຈັບກັນເອງແລ້ວ ເຂົາເລີ່ມຈັບກັນເອງ ເຂົາເລີ່ມທຳລາຍກັນເອງ ເຂົາເລີ່ມບໍ່ໄວ້ໃຈກັນແລ້ວ ລິງນ້ອຍ. ຢ່າໄປນ້ອຍໃຈເດີລູກຫຼານໃນປະເທດເດີ ມັນຈັດການກັນເອງ ມັນກ່າວຫາກັນເອງ ຊີ້ໃສ່ກັນເອງ. ພວກຕາໃຫຍ່ກວ່າປາກນີ້ນະ ພວກປາກໃຫຍ່ກວ່າທ້ອງນີ້ນະ ພວກນີ້ນະ ມັນກິນກັນເອງ ມັນເປັນລູກຮວກແຫຼະ ມັນກິນກັນເອງ ມັນກິນຫາງກັນເອງແຫຼະພີ່ນ້ອງ ພວກນີ້ນະ ເຫັນບໍ່? ບັກທອງລຸນກໍກ່າວຫາວ່າໝູ່ສໍ້ລາດບັງຫຼວງ ທັງທີ່ແທ້ຕົວເອງກໍສໍ້ລາດບັງຫຼວງ. ບັກສອນໄຊກໍຮູ້ໂຄດພໍ່ໂຄດແມ່ມັນສໍ້ລາດບັງຫຼວງ. ສຸດທ້າຍມັນກໍກ່າວຫາວ່າໝູ່ສໍ້ລາດບັງຫຼວງ ຫາຈັບຜູ້ນັ້ນ ຫາຈັບຜູ້ນີ້ ແຕ່ໃນທີ່ສຸດເຂົາເປັນສັດຕູກັນເອງ. ເຮົາກໍຢູ່ທາງຕົບມືໃຫ້ໝາບ້າມັນກັດກັນພີ່ນ້ອງ ໝາບ້າຢູ່ໃນລາວມັນກັດກັນ. ຜົນສຸດທ້າຍແລ້ວມັນກໍຈູດເຮືອນຈູດຊານກັນເອງ ພວກນີ້ນະ ມັນເຜົາເຮືອນກັນເອງພີ່ນ້ອງ ມັນອິດສາກັນ ມັນອິດສາພະຍາບາດກັນ. ນີ້ແຫຼະຄົນໃຈມານພີ່ນ້ອງ ຄົນໃຈມານ ມັນເຮັດໃຫ້ປະຊາຊົນເດືອດຮ້ອນພີ່ນ້ອງ ຊາວບ້ານເດືອດຮ້ອນ ປະຊາຊົນລາວເດືອດຮ້ອນ. ພວກໃຈມານອັນນີ້ ໃຫ້ລູກຫຼານຈື່ຈຳມັນໄວ້ ພວກເຈັກພວກແກວທີ່ມັນມາຢູ່ໃນດິນລາວ ຢ່າໃຫ້ມັນຢູ່ສະຫງົບສຸກພີ່ນ້ອງ. ປະຊາວັດ ໃຈສິລິ ບອກວ່າ ຢູໂຣບເຂົາຈະເລີນເພາະເພື່ອນບ້ານຊ່ວຍເຫຼືອກັນ. ໃຊ່ ໃຊ່ ລຸງກໍປາດຖະໜານັ້ນແຫຼະ ປະຊາວັດ ປະຊາວັດເດີ ລຸງກໍປາດຖະໜາ ລາວກັບໄທຕ້ອງຊ່ວຍກັນ ຄວາມຮູ້ທີ່ມີຕ້ອງແບ່ງປັນກັນ. ຖ້າເຮົາຢູ່ໃນສິນຫ້າ ລະຫວ່າງຄົນລາວຄົນໄທໄມ່ມີອະໄລແບ່ງແຍກເລີຍ. ເລື່ອງເຊື້ອຊາດຜິວພັນກໍໄມ່ໄດ້ມີການແບ່ງແຍກ, ເລື່ອງວັດທະນະທຳກໍໄມ່ໄດ້ມີການແບ່ງແຍກ, ເລື່ອງພາສາກໍຍິ່ງເຂົ້າໃຈກັນມາກໆ, ອະໄລກໍເຂົ້າໃຈກັນໝົດ, ແລ້ວເຮົາຈະໄປທຳລາຍກັນທຳໄມລະ? ເຮົາແບ່ງປັນກັນກິນ ແບ່ງປັນກັນຢູ່ເປັນຮ້ອຍປີພັນປີຂ້າງໜ້າ ເໝືອນດັ່ງປະເທດຢູໂຣບເຂົາແບ່ງປັນກັນ. ປະເທດນ້ອຍ ປະເທດເລັກ ຢ່າງລັດເວຍ ລິຕົວເນຍກໍນ້ອຍ ເຫັນບໍ່? ຫຼາຍໆປະເທດກໍເປັນປະເທດເລັກໆ ແຕ່ເຂົາກໍຍອມຮັບ ເຂົ້າມາຢູ່ໃນອ້ອມອົກ ເຂົ້າມາຢູ່ໃນວົງການ ເຂົ້າມາຢູ່ໃນສະພາຢູໂຣບ ເຫັນໄໝ? ງົບປະມານເຂົາກໍແບ່ງສັນປັນສ່ວນກັນໄປ. ຖ້າເຮົາທຳຢ່າງນັ້ນໄດ້ ຄົນໃນເຊື້ອຊາດເຜົ່າພັນລາວໄທເຮົານີ້ຈະມີຄວາມສຸກ. ເຫັນໄໝ? ໃນປະເທດໄທທີ່ຄິດວ່າຢາກແຕ່ເອົາປະເທດໄທຢ່າງດຽວ ກໍໄມ່ວ່າ ເຮົາໄມ່ໄດ້ວ່າກັນ. ແຕ່ໄທທຸກວັນນີ້ກໍໄມ່ໄດ້ຢູ່ສະຫງົບເທົ່າໃດ ເຮົາກໍຮູ້. ຖ້າປະເທດລາວໄມ່ໄດ້ສະຫງົບ ປະເທດໄທກໍໄມ່ສະຫງົບ. ມັນເປັນຍັງໄງຢ່າງນັ້ນ. ຄົນໄທກໍຕ້ອງຫຼັ່ງໄຫຼມາຫາຍາດພີ່ນ້ອງຢູ່ໃນເມືອງໄທເນາະ. ຫຼັ່ງໄຫຼມາຂໍທຳກິນ ຂໍທຳຢູ່ ເປັນຫຼາຍແສນຄົນ ເຫັນບໍ່ລະ? ຖ້າປະເທດເຮົາຈະເລີນ ແທນທີ່ເຮົາຊິມາຂໍກັນກິນ ເຮົາພັດລວມກັນ. ຄົນລາວກໍຈະເລີນ ຄົນໄທກໍຈະເລີນ ແລະ ຊື້ສິນຄ້າກັນ ບໍລິໂພກ ແລກປ່ຽນກັນ ແລະ ມັນຊິໄດ້ມາລົບກວນກັນບໍ່ລະ? ບໍ່. ສົມມຸດເຮົາເອົາລາວມາເປັນຂ້ອຍ ປະເທດລາວມັນດ້ອຍພັດທະນາວ່າຊັ້ນໄປ ເອົາມາເປັນຂ້ອຍ. ເຮົາດູຖູກຢຽດຫຍາມເຂົາວ່າເຂົາເປັນຂ້ອຍ ເຂົາເປັນດ້ອຍພັດທະນາ ເຮົາຊິສະບາຍໃຈບໍ່? ບໍ່. ເຮົາລັດເອົາປຽບເພື່ອນບ້ານເຮົາ. ພີ່ນ້ອງເຮົາ ຍາດເຮົາ. ຖ້າເຮົາຊ່ວຍເຂົາຈະເລີນ ໄດ້ມີຢູ່ມີກິນຂຶ້ນ ເຮົາກໍເປັນຄົນໃຈບຸນ ເຮົາກໍເປັນຄົນດີ ເຮົາກໍເປັນຄົນໃຈກວ້າງ ເຮົາກໍເປັນຄົນທີ່ວ່າມີເມດຕາທຳໃດ໋ ເຮົາກໍມີຄວາມພາກພູມໃຈໃດ໋ ເຫັນບໍ່? ອັນນີ້ແຫຼະໃຫ້ເບິ່ງໃນແງ່ນີ້. ຄືບາງຄົນ ຄົນໄທກໍຍັງບໍ່ທັນເຂົ້າໃຈແນວນີ້ ລຸງຈັ່ງມັກເວົ້າເລື້ອຍໆ ເລື້ອຍໆວ່າ ພີ່ນ້ອງຄົນໄທຢ່າຄິດໄປຢ່າງອື່ນ. ຖ້າເຮົາຈະຮັກ ເຮົາຈະກຽດໃຄກໍກຽດໄດ້ ແຕ່ຈະກຽດຄົນລາວ ຊັງຄົນລາວຍາກ ມັນຍາກ ເພາະຄົນລາວໃນປະເທດໄທນັ້ນກໍເຄິ່ງປະເທດແລ້ວ ມັນເຄິ່ງປະເທດ. ຊິປະຕິເສດວ່າບໍ່ແມ່ນລາວ ມັນກໍປະຕິເສດບໍ່ໄດ້ດອກ. ອຸດອນ ຂອນແກ່ນ ໜອງຄາຍ ໄປຮອດຊຽງໃໝ່ ລຳປາງ ພຸ້ນ ຫຍັງກໍພີ່ນ້ອງກັນເບິດ. ຢູ່ໃສລະ? ແລ້ວຊິໄປຍຸຍົງໃຫ້ປຸກປັ່ນໃຫ້ກຽດກັນ ມັນກຽດບໍ່ໄດ້. ພາສາອັນດຽວກັນ ສາສະໜາດຽວກັນ ກໍເໝືອນດັ່ງຄົນຕາເວັນອອກກາງ ເຂົາສາສະໜາມຸສລິມ ເຂົາກໍຮັກກັນ. ຮັກກັນມັນດີກວ່າຊັງກັນ ພີ່ນ້ອງ. ເປັນຫຍັງເຮົາຊິໄປຟັງຄວາມລັດທິລາວແດງ? ເປັນຫຍັງເຮົາຊິໄປຟັງລັດທິຄອມມິວນິດໃຫ້ກຽດຊັງກັນ? ລາວແດງມັນປຸກປັ່ນໂຄສະນາໃຫ້ກຽດຊັງກັນ ໃຫ້ກຽດຊັງປະຕິການມັນວ່າ ປະຕິການໄທມັນວ່າ ຈັກກະພັດໄທມັນເວົ້າ ມັນປຸກລະດົມມາແນວນັ້ນຕະຫຼອດ. ມັນຊິມາປີ້ນຄວາມໄດ້ບໍ່? ມັນປີ້ນຄວາມບໍ່ໄດ້ ມັນເຮັດມາຕະຫຼອດ. ແລ້ວມັນກໍດູຖູກຢຽດຫຍາມ ມັນກໍວ່າພັກມັນສະຫຼາດ 70 ປີ ຄວາມສະຫຼາດສ່ອງໃສ ອັນໃດກໍດີເບິດ ພັກລັດເພິ່ນ ໄຊຊະນະກ້າວໜ້າເບິດ. ອັນນັ້ນລວງໂລກ. ບັກສອນໄຊ ບັກທອງລຸນ ມຶງຢ່າລວງໂລກ ບັກຜີຕາຍຫ່າ ບັກຜີຕາຍໂຫງ. ນີ້ ມຶງຢ່າລວງໂລກ ມຶງຕົວະບໍ່ໄດ້ດອກ ຂາຍບໍ່ອອກເດີ. ຂໍເບີໂທແດ່ລຸງ. ເບີໂທກໍຂຽນເຟສບຸກເຂົ້າມາ ລຸງສຸນທະລາຫັ້ນແຫຼະເດີ ສຸນທະລາ ມັນຕິວົງຫັ້ນ ແອັດເຂົ້າມາໂລດ ແຕ່ໃຫ້ເບີໂທບໍ່ໄດ້ເດີ. ແອັດເຂົ້າມາ. ນີ້ ແອັດເຂົ້າມານີ້ເດີ. ດັ່ງນັ້ນລະພີ່ນ້ອງ ຊ່ວຍກັນ ໄທຊ່ວຍນະຄັບ ໃຫ້ກູ້ເງິນ 10,000 ກວ່າລ້ານຄັບ. ອັນນັ້ນໄມ່ໃຊ່ ໄມ່ເອົາ. ລຸງໄມ່ເຫັນດີນຳນະ ເອົາເງິນໄປໃຫ້ຜະເດັດການນະ ຜະເດັດການເອົາມາທຳລາຍພວກເຮົານີ້ນະ. ໄທຊ່ວຍນະຄັບ ໃຫ້ກູ້ເງິນ 10,000 ກວ່າບາດ ໄມ່ເອົາ ໄມ່ປຶ້ມ ຜົມໄມ່ປຶ້ມນະ. ຊ່ວຍຜະເດັດການ ໄມ່ໃຊ່ຊ່ວຍປະຊາຊົນລາວ ຄິດຜິດ ລັດຖະບານຄິດຜິດ ໃຫ້ມັນທຳໄມ? ນີ້ ດັ່ງນັ້ນຈະໄປໃຫ້ລັດຖະບານ ກໍແປວ່າເຈົ້າທຳລາຍຫົວໃຈຄົນລາວແລ້ວ. ມັນບໍ່ແມ່ນວ່າ ຊ່ວຍນະ ໄທຊ່ວຍນະ ໄມ່ໃຊ່ ໄມ່ເອົາ. ເຈົ້າໄປຕໍ່ຊີວິດໃຫ້ຜະເດັດການ ເໝືອນດັ່ງເສືອມັນກຳລັງກິນຄົນ ແທນທີ່ເຈົ້າຊິຈັບເສືອ ແທນທີ່ເຈົ້າມັດເສືອມັນໄວ້ ເຈົ້າພັດປ່ອຍເສືອ ເອົານ້ຳເກືອ ເອົາຢາໃຫ້ເສືອກິນ ໃຫ້ມັນລຸກຂຶ້ນມາກິນຕໍ່. ນີ້ ຜົມໄມ່ປຶ້ມນະ. ປະເທດໄທຄິດວ່າຊ່ວຍລັດຖະບານລາວ ແລະ ຊ່ວຍຄົນລາວ ໄມ່ໃຊ່. ອັນນີ້ບອກຄວາມຈິງ ທີ່ກຳລັງເຫັນຄູ່ມື້ນີ້ ມັນເຈັບໃຈຄູ່ມື້ນີ້ ກໍຍ້ອນວ່າເຫັນລັດຖະບານ ເຫັນຄົນໃຫຍ່ຄົນໂຕໄປກ່ຽວພັນກັບພວກຜະເດັດການນັ້ນແຫຼະ. ເຫັນບໍ່ລະ? ຄັນຊ່ວຍຄົນລາວ ມັນຕ້ອງຊ່ວຍປະຊາທິປະໄຕ, ມັນຕ້ອງຊ່ວຍໃຫ້ຄົນລາວນີ້ລອດຈາກອຳນາດຜະເດັດການ, ລອດຈາກການກົດຂີ່ຂົ່ມເຫງ. ນີ້ແຫຼະ. ນີ້ແຫຼະພີ່ນ້ອງ ສຳຄັນເດີພີ່ນ້ອງ. ຕິດຕາມກໍເຂົ້າມາທາງນີ້ແຫຼະ, ເຂົ້າມາຢູທູບນີ້ແຫຼະ, ເຂົ້າໄປຕິກຕັອກກໍມີຄົນຕັດໄປອອກຕິກຕັອກຢູ່, ແຕ່ວ່າມາຢູທູບກໍມາໃຫ້ກຳລັງໃຈລຸງເນາະ. ນັ້ນແຫຼະ ເຈົ້າຊິເອົາເງິນໄປໃຫ້ 10,000 ລ້ານ. ອ້າວ ຜູ້ໃດວ່າເອົາເງິນໃຫ້ 10,000 ລ້ານແລ້ວມັນຊ່ວຍຄົນລາວ? ຖາມບໍ່? ມັນເອົາໄປຊ່ວຍຄົນລາວບໍ່? ບໍ່ໃດ. ມັນເອົາໄປຊ່ວຍທະຫານ, ມັນໄປຊ່ວຍຫວຽດ, ມັນໄປຊ່ວຍຈີນ ເພື່ອໃຫ້ມາທຳລາຍຄົນລາວໃດ໋. ນັ້ນແຫຼະ ເຈົ້າໄປຊ່ວຍຜະເດັດການ ມັນຊິມີຫຍັງ? ລາງຄົນກໍວ່າ ຊ່ວຍລາວ ເພິ່ນວ່າ. ໄມ່ໃຊ່ ເຈົ້າຊ່ວຍຜະເດັດການ ເຈົ້າໄມ່ໄດ້ຊ່ວຍລາວນະ. ພວກນັ້ນບໍ່ແມ່ນລາວນະ ອັນນັ້ນແມ່ນແກວຫົວຂອດນະ. ບັກສອນໄຊກໍແກວຫົວຂອດ ບັກທອງລຸນແກວຫົວຂອດ ມັນບໍ່ແມ່ນຊ່ວຍລາວ. ເວົ້າມາເບິດປີ ຍັງບໍ່ພາກັນເຂົ້າໃຈຢູ່ ຍັງພາກັນຫູໜວກຕາບອດຢູ່ ມັນຊິໄດ້ບໍ່? ກໍຍັງວ່າລັດຖະບານຜະເດັດການ ລັດຖະບານຄອມມິວນິດ. ໝູ່ບ້ານລາວວຽງຢູ່ສຸພັນບຸລີກໍມີ ເວົ້າສຳນຽງຫຼວງພະບາງອອກເປັນໜຶ່ງນີ້ເນີໆ ແລະ ຢູ່ພາກກາງແຖວກຸງເທບກໍມີ ໝູ່ບ້ານລາວ ມີເບິດທົ່ວໄປພາກອີສານນັ້ນແຫຼະ. ບໍ່ຕ້ອງວ່າຢູ່ສຸພັນຢ່າງດຽວດອກ ໄປບ່ອນໃດກໍຖາມວ່າມາແຕ່ໃສ ເຊື້ອສາຍແມ່ນຫຍັງ ກໍຮູ້ຈັກກັນໂລດ. ອຸດອນ ຂອນແກ່ນແມ່ນເບິດ ມັກເຄຍເມຍບ້ານ ອຸບົນກໍແມ່ນເບິດ ສຽງປານອັນດຽວກັນນັ້ນແຫຼະ. ແຕ່ວ່າເຮົາຢ່າໄປຄິດຫຼາຍເນາະ. ລັດຖະບານໄທເອົາເງິນໃຫ້ລັດຖະບານລາວ ເພາະນັກທຸລະກິດໄທມີຜົນປະໂຫຍດກັບລາວ ແຕ່ອ້າງຊ່ວຍເຫຼືອປະເທດລາວ ມັນໄມ່ໃຊ່. ໃຊ່ ອັນນີ້ໃຊ່ເລີຍ ແມ່ນເລີຍ ແມ່ນເລີຍ. ຊ້ຳບໍ່ໜຳຍັງກີດກັ້ນ ຈະຈັດການກັບພວກທີ່ຮັກປະຊາທິປະໄຕອີກ. ມັນແມ່ນຊ່ວຍລາວບໍ່? ບໍ່ແມ່ນ. ເຈົ້າໄປຊ່ວຍຜະເດັດການ ເຈົ້າໄປຊ່ວຍອຳນາດເຖື່ອນ. ເຈົ້າຊ່ວຍອຳນາດເຖື່ອນອັນນັ້ນນະ ເນາະ. ດັ່ງນັ້ນພີ່ນ້ອງ ຄົນໄທກັບຄົນລາວແມ່ນຈິດໃຈອັນດຽວກັນ. ທີ່ຄົນໄທຢູ່ໃນພາກອີສານນີ້ໃດ ແລ້ວກໍພາກເໜືອໃດ ເວົ້າພາສາດຽວກັນພີ່ນ້ອງ ບໍ່ຕ້ອງແປ ບໍ່ໄດ້ແປ ມາຈາກຄອບຄົວດຽວກັນ. ເຂົາເຈົ້າຊິວ່າເຂົາເຈົ້າເປັນລາວ ຫຼື ເຂົາເຈົ້າເປັນຫຍັງກໍແລ້ວແຕ່ ແຕ່ເຂົາເຈົ້າເວົ້າພາສາລາວ ເຮົາກໍວ່າເປັນຄົນເຊື້ອສາຍລາວ ຈົບ ຈົບກັນຢູ່ຫັ້ນ ເນາະ. ສະບາຍດີຄຳພີ ທີ່ກູຂຽນມຶງຄືບໍ່ອ່ານ ຄືບໍ່ແຈ້ງ ບັກໄທຫູຂີ້ເອີຍ ວ່າຊັ້ນ. ອ້າວ ມຶງຂຽນຫຍັງ? ມຶງຂຽນຫຍັງ ຄືບໍ່ໄດ້ຂຽນ? ມຶງຂ້ອງໃຈຫຍັງຖາມ ຂຽນຂຶ້ນມາເບິ່ງ. ເອົ້າ ຕອນສຸດທ້າຍນີ້ໃຫ້ມຶງຂຽນ ຂຽນຂຶ້ນມາ ມຶງຊິຂຽນຫຍັງ ບັກລີງ? ບັກຄຳພີຕາຍວາຍຫວຽດ ຂຽນຂຶ້ນມາ. ທີ່ກູຂຽນມຶງຄືບໍ່ອ່ານ ຄືບໍ່ແຈ້ງ ບັກໄທຫູຂີ້ເອີຍ ໃຜໄທຫູຂີ້ ມຶງໄດ້ເບິ່ງເບິ່ງ ເຫັນບໍ່? ອັນນີ້ແຫຼະສັນດານຂອງມັນນັ້ນນະ ບັກແກວ ບັກຮາໂນ້ຍນີ້ນະ ມັນຂຽນນີ້ ບັກສັນດານລູກນ້ອງແກວຮາໂນ້ຍນີ້ ຟັງເບິ່ງ ພວກເຈົ້າຍັງຊິໄປຊ່ອຍມັນຢູ່ຫວາ ປະເທດໄທຫັ້ນນະ ເຫັນບໍ່ລະ? ເອົາ ຂຽນເບິ່ງ ໃຫ້ມັນຂຽນເບິ່ງດູຫັ້ນນະ ຂຽນຂຶ້ນມາ ມັນບໍ່ເຫັນຂຽນ. ແມ່ນໃຜ? ມັນວ່າຂ້າພະເຈົ້າ ບັກໄທຫູຂີ້ ມັນວ່າ ມັນເວົ້າຂ້າພະເຈົ້າ ຂ້າພະເຈົ້າເປັນລາວພີ່ນ້ອງ ມັນຊິວ່າຂ້າພະເຈົ້າໄທຫູຂີ້ເດ້. ດັ່ງນັ້ນພວກນີ້ມັນຕໍ່ຕ້ານປະເທດໄທ ຮູ້ຈັກແລ້ວບໍ່ລະ? ມັນຕໍ່ຕ້ານປະເທດໄທ ມັນຊິໄດ້ເງິນຈາກປະເທດໄທໄປ ມັນກະດ່າພວກນີ້ນະ ມັນບອກ ມັນເນລະຄຸນ ເຫັນບໍ່ລະ? ຂຽນຫຍັງລະ? ຂຽນແດ່ແມ ເຫັນບໍ່ຂຽນລະ? ຂຽນຂຶ້ນມາເບິ່ງດູ ທາດແທ້ຂອງມຶງນັ້ນ. ຄຳພີ ບັກຄຳພີ ຂຽນເບິ່ງ ແນ່ ເບິດ ເບິດທາງເວົ້າພີ່ນ້ອງ ມັນບໍ່ມີປັນຍາຊິຕອບໂຕ້ເຮົານະ ມັນບໍ່ມີປັນຍາ. ຂຽນຫຍັງລະ ຄືບໍ່ເຫັນຂຽນ? ຂຽນອອກມາເບິ່ງ ມີເຫດ